ወታንካ አቡሊ ገራኒ ያሱሚ እንሴብ አስናቃኔ ከቢላ ከሄጌ ገነት ልቢዳኒ ድልቻኔ ቆሼ አካባቢ ያካ ቀበሌያኔ ከቢል ሪዳ ሱምቻን ሪዳ ወጣ በንሞንቺን ሀሬች ዋሮኪ ከደቁርተን በጠካ ፊገን ቢካ ሎበከታ ተማላሞ ለሴሰካው ገለጣም። ሪዳ አሻሜ ኡሞሳኮ ኤርጡሞሳኮ እንግዴ ገረደ ኤርጡማ ማ አጃበከውት ደቁርተን ብጃ ካ ፊጋ ብጃ ማየት ኬን ካገባነት ሞማኮክ ማማ ካር ሀሲሳኮ ደቁርተን ፊጋ በጥመኔን ኩዎ አንዳ ይታንተን ማቲ ታንተን። እሺ። ኩበቆለ ርግርጋፊም ኤሮን ቀጠና ኮ አረሰኔም ያክ አረሰኔም ያክ ኮ ያክ ጣፌን ገለም ያክ ካምኒ ጣፌኔም ያክ ሶኔም ሶኔም ያክ በተር ኦዲም መሰለን ሎ እደኩለ ቅጠላ ቅጠላ ሁንዳም እደኩወንቺን ደጋ የ ኩካሩ ደቁርተን ፊጋ በጥመኔን ሀሲሳ ሙተቴ ከበን ዊጣ ተኳን ሞሞ ሂንኬ በኮን ኩኪ ku hundim nangan yokkoni ku nangan yo bikkanin ka gin ka ka alam ka lusina dukko hagen meeran fidde meerash hagen luami hagen qarshe nes du ekkiresh madabaran bikkanin ka tababarami wanti kan kanne dan onasi yini man asabanet yomin saliu gin e ku ደቁርተን በጠካ ፊገኒን ደቁርተን በጠካ ፊገኒ ሀሲሳ ሙተተ ጉዳኖ ka gudanummaa dammoo dabadhini ka kalusina ማ ጉዳ ተኮ agada galaba qixalaa qixalaaf akkam woran fiiga dammoo daran fiiga qunxaano ku hundime nisan naana ganga yoo bikkannin kaaka banti si alammanaamo yimmani atte kaa gudaa aqinoomnes. ሂንኪሶ በጠኪን ካል banta መጀመሪያ ወሬን agadessi saaxina gudaanaa saaxina gudaanu sanne ወሬን agadessina agadessinuma sanan odime galaba dussina ከዛ ደግሞ ኢዶ ሁንዲ ኩ አማራሚ ሎአኮን ሀል ሰኔ ኩደቁ አጉል ሰኔ ኩደቁ ኢተሚ ቶሞን ቢጠፉለ ሰኔ ሀና እኔ ድሲኑምላ ደባኢን ሀገን ፊገ ዝግጅተ ኢሲኑምላ ሸራን ፊሲኒ ዱኒ ደምቢላም አፍ መት ቢላም ፍሉሲኒ ከኑምላ ደባኒ ሀ ዝግጅተ አግኝሱማ ደባላ አግኝሲ ሀይ ፊገ ደበሎን ደባኢን ተጠቀማ ተጠቀማየ አታክልትን ጠቀማኩ መዳበሪን ጠቀማኩ ካን ካኔ ቀርሽ ፊሲ መኒ ናኔት ከሶኩ ኩቢናሙት። በጠኬን ሀሲሰ ኬኖ ጉዳት ታሊስ ሉጣ ጎጎ ኩለራኒ ወሬት ዮኩ ፊጊ ኮቦታ አጲንሱሞንቺን ዱቄተ ሲኒ ቀነንሶሞ ዮኩ ሀይ ወደሜ ተቀወረኔ ኤምቦሞ ዮኩ ሀቀወረኔ ኤምቦም ቡቻይ ሀቀወረን ቡቻ ይጡሚ ማታሲሳ ሙተቴይም ኩወም ገለባ ገለቢም ጠቀማኮን ያረሳን ገለቢ ጠቀማኮ በጦ በጠኪናይም ደቁርተኒ በጠከ ፊጋ በጥመኔን አድጋላላካ ኬኖይም ኩ ወደሜት አገዳ አገዳ ሙተኮ ሙተኬት ጉዳ ይጡ ሙረኮላ ጉዳ አከውን መስኑሞንቺን ማይስናም ሳጥና ወሬን ውቀን ሹሞይ ወሬን ውቀን ሻም ሰዓታ ውቀን ሹም ለሰገን ቡዋ ፎት ኪፍ ኪንፋ ወ ኪፍ ኪፍ አኮላ ከኩኬን ቢያንም ውልደን ሄተ ወጡም እንዲ ሀማሉሞይ ወይ እንዲ አግኝሰ ሀማላ ካለ ቡለን እሱ ሀማሉሞይ ቡል እርሱ ሀማሉም ለሰገን ወ አሹ እሶ አራጋን ቀጡም ለሰገን መስኒ ሳጥና ወሮ አግኝሰ ሀሞይም አግኝሰ አግኝሲ ከኒ እርሶ ዲልባባ ፌካር አግኝሲ ወንሽናም ሀለሰገነት ደቁሮ ዮ ጉዳኖ ሞክ ካለ ደቁር ተን በጠከ ፊገ ቢከንን ደቁሮ ኢታ ሰዓት ካር አግኝሳ ሙተት ደቁሮ እርሶ ኢቲ ቶሞ ኦንት ቢላኒስ ለሚ ቢላ ፌካር ደቁር ተን እርሶ ኢተማክ ኢተሙካ ካከ ቶሮ ደበሊ ገለበጥ ሞንቺን ሶራ ኦንት ቢላ ፌካሩ እርሶ ኩክ ኢተሙኮንቺን ተብላለይ ካለ ደቁር ተን በጠከ ፊገ ያክ ወይም ሶራ ኦንት ቢላ ለሰጋኒ በጣሙላ ደቁር እርሶ ኢተኮንቺን ወራን አብላለውላ ማይሳ ኔስ ማሰን ፊንጭናሚ ፊጋ አፊሳክ ወይም ሀ ፊጊ ፋይዲ ካለ ሜራኒ አና መዳበረኒስ ኤላ ሚርታ ኦሃኩ ማሰን ዮኪ ቡቻና ሃላታ ዳንሳኩ ቡቻኒ ኔስ ሚርታው ኤን ኢሳ ኢሱ ኢሳኩ አዝመሪ ፊንጭናሙ አብቃቂሊ እርሱ ዳኑላ ቡቻን ወራኔ ፎሪዮኪ ፎሪዮ ልዋ ሎበከታ ቁጥረ ኢዳክ ቡቻን ወራን አጎ ሃንከነት ጤን ራሲ ገና ሰዓታ። Dirisi taakiyakishu buchan warande lobakat bato batak kala kaisan gudanu monchin masini masa aginsumma masa neta kala madabara isu fincin monchin nes wa faidi lobakat dutainat meranis ana madabara qarsho qotobak nes masa net fincinam lo kansam lo dudame hay kala meran ana madabaranis lobakata faida waako mirtagaga lobakata idako Chobbino monchin kaak banti erso fayyadamu madins nesan mawla hage manni bet batula faida siittin tanak lobakata harech waro kone imku batakabu kabikanin batutan gabo angum marakar angona baka batutan gabo angai illagin suma kaak masini hawran weqensha kar bantamo saatina wuraniti saatina odemet do halata monam ero monone wade ko mono እሺ ዋዴ ሪዳ ሳጥና ሞናም ካር ሞኖ ከደቁርተኒ ፊጋ ሂንግሶ ጉዳ አካይሶ ሉጣ ከሳጥናይቱ ጉዳ አካው ሳጥን ካንካኔ ሳጥን ጡማንቾ ይመስሳክ ወሬ ጡማንቾ ከቢከኔል በጣም አኮ ድሜት ሄገገን ሌላኪ ኤበር ሐቃኔ ካር ሞናም ሀለተነ ሐቃኔስ ሌላ ጣውል Elo mismarani be ka hageli malum be hundum naangan yokon. Naangan yo mutatan በጣም አካባቢ ከኔ ሎበከታሜት ቀርሾ ወጪ ኦፊስ ሳቤ ከኔ ከቢከኔ ቀጥታ ወሬ ጡማንች ኮ ሞኖ ጡማንቾ ቢካ ካለ አገዳ የበኮንቺን በቀን ሻም ወረነ ኤዶኔ አገዳን ቶሮ በናም ኤዶኔ ኤቤ አገዳ አገዳ ወሮ አጊስ ወሮ አንድ ብቻ እሺ ቅበል አጊስ ታይቶ ወራነ የቀሻ ኮንቺን አገዳ ለሰን ኦድሚት አጌ አዲሳ ሞቶት አጊስ ተወኝ አጊስ Kankan abi. ታና አገዳ ኤምቡማ ወቀንሾም ለሰነ አገዲ አሺም ሐሳቢካ አሹ ኮንቺን ይጣህናነት ወዱና ወቀንሻም ሀገን አናን ሙታት እያኮ አገዳን አገዲ ወሬን ያክ ማሽከይ ያው ደቁራን ደቁርተን በጣም ፊጋ ቢከኒን ደቁሮት ወሬን አገዲ አመዳ ደናም ሀፈቺዮ ሀፈቻዋ ኢሞላ ፊራክ ደቁርተኒን ዋ ፋይዲዮ ኮይም ገጋ ይጠገገ ጠኖ ፋይዲዮ ተቀማለ ወኮ ከቢከኒን አገዳ ካሮ ቀንሽ ጎዲኖም ወቀንሽ ጎዲኖ ተገነ ሆፎት ባኪን ፋሞይ ወኪፍ ኪፍ ገቡን ዳፋይስ ስቲላ ኪፍ ዋ አፊፍ ደሃ ገቡ አፊፍ አይገባ ነመድ ዶበ ያኮ ከቀጣይ ኳሌንስ አገዳ አግንሱሞይ ዋግንሶም ዋግንሱሞ ከገዲ እርሶ አሻይሶ አሻክ ካላ እርሶ አንጎ ኡላ በሰሊ ካላ ሀናን እንዳሙት ፊጋን ወጦ እርሶ ተስማማውላ ሻሙካ ፊጋን ካላ መዳበራን ቶሮ ፊጋን ቶሮ ደበሉላ ኔስ ሀንሳሚ መዳበራ ሲድን ጠናም ሀለተንደ ደቁርታያሚ ካላ ፊግ እርሶ ጉንድ ቢለን በሰላ ሀለተሚ እርሶ በለጥሳ ኮይም ሃይሶ ካን ካለሰ ጋኔ ሃኖ በናም ሀቤን ካለ ጉዳኑ ሙተት እንዲ ሀማሉማ ዋጊንሰ ሀማሉማ መጨረሻ ኤምቢ ከቢያነ ሀናነ ወቀን ሻም ወይ ወቀን ሻም ወንሽነ ወቀን ሻም ሃይ በናም ካር እሺ አሁን እኔ ምን ቀላቅ ገዳ እስኑማ ወኪን ፊያሎ ሙቲ ካርጋታ በጠቶ ድሜት ከቢያነት ጉዳኖም ፊጊ ካርኩ ሀቃ ወራን ፊ ሀቃ ወራን ቡቻ ዱባን ወራን ቡቺ ካላ ጎጋንት ለራን ፊጊ ሃይን ገለብ የሚዮክ ኩቡ የሚዮክ ወራን እንዳም ካላ ገቱኪ ሙተተም እንዳም ሀቢያን ዮካድ ከቢካኒን ሀማላም ሞይም ከጉተን ሀማላም አከም ኪሎቲ ካንከና ለማንጎ ካንከና ኦንታንጎ ኪት ሀማላም ቁንጦ። ገለበና አቶ ድም ሃከና ሰነ ሀና ነሰነሳት ከቢያን ነሰነሳት ኢጣ ለማንጎ ከበካኔን ዱባን ወራን ቡቻ ኦንታንጎ ኦንቶ ከቢያኒ መቴን ቢያን ጨኑማ ሃ ለራኒ ጎጋንት ፊጋ ወደሜት ለማንጎ ከቢያን መቴን ቢያን ጨናም አቶ ድም ከቢያን ገለባ የቢ ነሰነሳት ሀናን ሀናን ጎዘጎዝ አይገባኒ በልካሩም ሄድ ሃያን ከና ለማንጎ ሄድዋቸው ሃንከና ታከመት በለጥ ለማንጎ ኮ ካንካና ኦንታንጎ ኦንቶ አቴም ጉዳይ ኮ كيبل هرب مسام أن إيش أطوى كيف تصوم معلومة معلوم أنتم مالي واجن صوم كقطن كقط درجة فكالينز مسلم مونشين قال أجدا هنني مكين شوما واجن سومي ساعتنا ورا مسلم أجن سامو مكاك كاك أجن منين ما يسسا مدابر هساك شر هساك هاي مكين شوما أنا كافن وام مسك أجن سكو أفيسا مستكولا كانين شرايبه قبل ده أفايسو ستونشين ورنة دوني دوني هي بالكين كين كايسو السكوا بهم ده أفايسو السكوا شكاو تشيل عشرة كلها إيه ما تقول ما تكتب kaiso isini gudoki kala figami hakkan warani buchami galabam hamaluma em bikar wonshinet yominek kaiso wonshinu blasaganne saatinaf yo isanne em bitififani wonshinam wonshinu blasaganne kada qurot biand waran agin samoim karku daqurtan bataka figanin wana taqama daqurtanem daqurut yakawk kankan daqurut كودا قروت ما تو أنقوم هوداش ما نيامت فوشي بي خيل لقوا بنتامين أمي كومبوستا يكانين وين فيجا يكانين إلا كو كان كوكين كار إتاوك ناس ورانة في الشام ورانة فوشة إبالوا إتونشين إتاجريوك إيه ماتي ماتو كرامشانين وران تبازي منين ماتي ماتنة مورا حسالي بي ماتنين لامم يوك لم يوبكم ماتي مينتوم ياك غونچوم ياك كبكنين وران كاسو بن بن نانام افسم سون ملا دغورو بيون دافسم افول لوبا بينا بن بن ناك ايه نسا كولا ايه بيون دافسم ستي ايسو لوبا بينا لوبا دغورو بينيس بيبي افستي بيبي موتك كاركو كبيانت لوباكو هايد مسكاك هي هايد مس أما بلاتها بكا ورا أجاكو كيسو سنوما بيون دافين سام ثم أنت بالله لسجنة ترو دبلام كاركوك يتوت دكورتن بتكفي في جنين تكما كلا كيسو أجين سما ورا نشراشلي أجين سما هذا ونشنام ونشكوك درا ماريو واجاكو ترونه كقطعي كالينز كورن أجين سمي موتت كلا هابين قدانما إم بيونشنما درا ماري واجن سام تومون بالله لسجنت ترو دبلام إرسو همالام لو بكتام همالج وكمي هاي ساش ورنت دكورو تهودمين تنابي كايم قبل سوراي أنت بالله قدانمي دكورتن فيجي كالا باكو كاكاك ما إسنامو كاركو عشان توما قولوا بيكين فيجا دكورو بانوما ويتانومون لطبطم حالتنه أجن سويشنا بينهم هاي وقت ملسا جنة درا ماريو واي لوب كيف أجسكوا كيف أجسكاي. ثم. ደሞ ኦንት ቢላን ለሰገን ማትኮች አማራካ ሳስኮች አማራካ ወይም ሶራ ኦንት ቢላን ለሰገን ወራንደ ሳስኮች አማሪ ኤገማ ከናነን ከቢከኒን ካንካኒንስ ከትሮ በተልሲኒ ደበሎም ከብል ሶራ ኦንት ቢላ ጉዳኖም ተቁርተን ቲጊዮ ኮም ከወረን ካርኩኪ ከብል ሶራ ኦንት ቢላ ካለባንጡም ሀለተን ጉዳኖም ማንከን ኩ ካር ሀፈኔ አሸንቶመ ጉልቤ ቢከኒን ሀፈን ጎጋኩ ለም ቢላ ሀፈን ጎጉላ ለም ቢላ ሀፈን ቲላም ሻራን ቲሉማ ጎጋኩ ፎጣ ወራን ዩ አሸንቶመት ቀነሴ ካሮኔ ለሚ ፐርሰንተኒንስ አድ ሂርካቤሶ ጎጉላ አሸንቶመ ጎጉላ መጨረሻ ላይ ማን አግንሳም መዳበረን አግንሲ ከውራን ዮኮ ካር ቶም ኩንታላኒ ሎጳኩ እርሶ ሞት ሞት ከሃለተነ እርሶ ሰፋለው ሞን ወንሽኖ ሞን ኩኪ ከበከኒን ኩኪ ማሳ መስኒ ዱኒ መጠናሞክ ለምቢላ ጎጉላ ሰነ ሀፈን ለምቢላ ጎጉላ ሰገነ መዳበረን አግንሲ ቀጥታ መስኒ አቡልና ሙልተን ዘራን ቢላም ፈየደም ቸጠናም ካለ ካሸን ቢላም መስኒ እድማ ጠናም ወይም ዘራን ቢላሃ ካለ መዳበራ ማሰን ወከ ሀለተነ ኡናም ወይም ካሸን ቢላም ሃይሶ ኡናም ወይም አጎ ካለ ዋና አብቃቂላ ልጉሙ አፋቤሶ ልጉሙ አፉከር ሀውደን ጠና ሀለት ዮቢከኒን ልጉሙ አፋቤሶ ቄረዳ ሸንዲስኒ ቡቸ ደንሳም ወግንሳም ወይም ሀለተገነ ኪዶ ሀለተነ ተጠቀማም ካለይናም ኬሚካል መዳበራኒስ ሎበከተ ፈይዳ ዋኮኔም ካርኩ ተቁርተን በጠከ ወርሚ ኮምፖስተር መዳበሪ ፊጊ ከበከነ ኪዶ ሀለተን ኢሃኩ ከቀጣይ ኳሊንስ ካሩ አጎቤሉም ዮከር ኤስ ኩሪ መጠን ተከው ካረፈ ካር ሎሰሰመም ሎሰና ወራንደ ሎበከታ ሃሬቾ ሎሰኮ ሎሰንም ዮከራ ኤስ ኩተከው ወይም ካሩ ኢለጎቤ ገና ዶ ቡቻ ዱባና ካይ ንሲነ ሜሉም ወይ ካርካ ኩቲጥሪ ተማሎም ካርካን ከን ቀጣላም ኢሶ ንሲ ቢጥረታ ይሲመስሳኮ ነው ግን ኢለጎ ካንካና ፊገሜ ይኩራን ፊሲነ ዱናሜ ምሳሌ ሎም ፊሲነ ዱናማ ሃካ ካቢል ዱንኩ ቢካኒ ጥረታ ይሲኑምላ ዮሎ አነ ሉሲኑምላ መዳበራኒ ገንታም ኢሶ ጥቂም ዮሶ ሞኑምላ ረዳኖሞ ካንካኒ ደሞ ቢመስሳኮ ይመኒ አትከሱሞ አንም ያምሉይ አተዳሊዮ ኤዳም ሊዮክ ሁንዴስ ጋሴና ሚሲ ሁንዴ ለራኢሶ የነመንም ማለም ተማለን ሙሽ ካር መዳበር ምናንገን ዮኢሶ ሉንድም ናንገን ዮኢሶ አሪን በናም ቤል መሉምቤ አኔ በናም መሉምቤ ሁሉም ናንገን ዮክ ዮካ ይብካ ትምርተ ተማለን ሙሽ ካር ተማሉም ቢከንን ሀሎ በከተ ገለጥና ሄሮን ከለሰኔ ሀገይመናም ተማሲነን ሙከረሲና ሄሮን ያው ኢለገነ ከቢል ሎበከታ ሎሰኮ ያም ኢለገን ሎበከት መናኒ ሎሲሰከው ኪና መርሶ ተጠቀም ተከው ሎበከታ ፈየደም ተከው ከበጦት ኡጉታ ከቤስ ሀዳራያም ከቢል ዋታ ኮቢላኒን ቢከኒን ሎሰኮ ቢከኒን ገለጣም ኤሮን ጡመይኬ ጡመገለ እሺ ጡመይኬ ኤሮን ሄንኪ ሎሰኮ ና ቡሊ ገራኒ ካራፌ ካሩ ሎበከለዋ ከደቁርተን በጠከይ በጠኮ እንቺን ሎበከታ ፈየደመካ ፊገን ቢካ ለበከታ ለሳኮ ዩሞንቺን እገላም ካንካኒ ካይሱሞንቺን ከፊጋ በጥማኒን ለበከታ ካይስ ነሰነ ካይሰን ጠንኮክ ማሽካኤን ጠንኮክ ዱትሊዮክ ይለጋነ ሃይመት ከኡልታኒ ሄቸተን ሃላተኒ ካላ ቀርሾክ ለበከታ ቆጦቤን ጠና ታኮት ታከመኒናም ሳዊ መኒና ለበከታ ከቡቻን ወጥ ዮኪ ለበከት ጆር ሃላታ ቀነሲ መኒናና ዮሎዋ ቡቻን ወጥ ዮሎዋ ሚርታ ወይን ጠና ሃላታ ኤቢ መኒን ቡቺ ለበከታ ቆንዶ ቢከኒን ቡቻን ሃናን ቡቻን ወራን ኤንዱሞንቺን ሚርታን ሃላታ ለበከታ ኤደን ጠናኪ ሃሬቺ ቆጫሞኪ ሉአይ ቴክኖሎጂ ቢከኒን ሁንድም ሎሳኮ ሞንቺን እገራም ካኮደሜት ሁንድም ሀራስተኳ ኦቶታን ምንምናን ሁንድም በጣኮንቺን ገጋን ኡልታኒን ቡቻን ኤዳኳ ሎበከታ ምርታ ኤድማ ጠናኪ ቴክኖሎጂ ቢካ ሁንድም በጣካው በጣቶንተሮ አጋክ ውጤታ ኤባኮ ሞንቺን እገራም ሎሳኮ ቢካ ማጨሳኮ ቢካ። ካራ ፌካር ኤገታ ኩቢከኒን ገለጣም ኤሮን።